ଗୋଟିଏ ବୃକ୍ଷର ତିନି ଅକ୍ଷର, ଗୋଟିଏ ଅକ୍ଷର କାଟି ହେଲେ କେଉଁ ଫୁଲ ହେବ? ସେ ଫୁଲର ବର୍ଣ୍ଣମାଳା, ସେ ଫୁଲର ବର୍ଣ୍ଣମାଳା କେଟା କି ସାନ୍ ଦେଇଥିଲେ ବର୍ଣ୍ଣମାଳା ସଭା କି କାଣା ଗୋଟେ। ସୀତା। ଲେଖଲା ଏଟା, ହେଁ? ସୀତା। ହଁ, ସୀତା। ସୀତା ଦେଇଥିଲେ ରାମଙ୍କୁ। ହେ ଶୁଣ ସୁଜନେ ଦେଇ ମନ। ଏଟା ହଉଛେ ସେଇ ରାମାୟଣ କଥା। ହଁ। ସୀତା ଜନ୍ମ ଠାରୁ ଆରମ୍ଭ କର୍ମା ତାଙ୍କର ବିବାହ ପର୍ଯ୍ୟନ୍ତ। ଆଚ୍ଛା, ଆଚ୍ଛା। ପ୍ରକୃତି ସୀତା କାହାର ଝିଅ ଥିଲେ ଜାଣିଛ? ହେ ଶୁଣ ସୁଜନେ ମୋର ଦେଇ ମନ, ପୁରାଣ ହୋ, ମୁଁ ତ କହୁଛି ପୁରାଣର ବିଧାନ ହୋ, ଶୁଣ ସୁଜନେ ଦେଇ ମନ। ଆଗୋ ବିଶ୍ୱାଙ୍କ ଦେଖ ଦେଖ ସେହି ନନ୍ଦନ। ଆଗୋ ମହାଜ୍ଞାନୀ ଅଟଇ ଯେ ଦୁଷ୍ଟ ରାବଣ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଇଟା ପୁରାଣର କଥା ଏ ତ କର ହେ କର ଶ୍ରବଣ। ସୁଜନ ହୋ ଶୁଣ ସୁଜନେ ଦେଇ ମନ। ଏ ହାଡୁ ପୁରାଣ ମୁଇଁ ତ କହୁଛି ପୁରାଣର। ନନୀ ନ। ତ ଦିନେ କାଣା ହେଲା ଜାଣିଛ? କାଣା ହେଲା ଗୋ? ମହାଜ୍ଞାନୀ ବିଶ୍ରବା ଋଷିଙ୍କର ପୁଅ ହେଲେ ରାବଣ। ହଁ। ରାବଣର ଅନ୍ୟାୟ ଅତ୍ୟାଚାର ଦେବଗଣ ସହି ନାଇଁ ପାରି କରି, ହଁ। ଦେବଗଣ ଋଷିଗଣ ମାନେ ମିଶିକରି ଗୋଟେ ଯଜ୍ଞ ଆରମ୍ଭ କଲେ। କଲେ। ଯେତେବେଳେ ଯଜ୍ଞ ଆରମ୍ଭ କରିଛନ୍, ସେ ଯଜ୍ଞ କୁଣ୍ଡରୁ ଗୋଟେ ସୁନାର କଳସ ବାହାରିଲା। ବାହାରିଲା। ସେ ସୁନାର କଳସରେ ଅମୃତ ଥିଲା। ହଁ। ସେ ଅମୃତକେ ଯିଏ ଖାଏବା, ତାର ଗର୍ଭରୁ ଗୋଟେ ଶିଶୁ କନ୍ୟା ଜନ୍ମ ହେବା। ହେବା। ଆଉ ସେ ଶିଶୁ କନ୍ୟା କାରଣରୁ ହିଁ ରାବଣର ମୃତ୍ୟୁ ହେବାର ହେବା ଗୋ। ସଂଯୋଗ ଥିଲା। ତ ସେଇ ଜାଗାରେ ରାବଣ ପହଞ୍ଚି ଯାଇଛେ ବନି। ତ ଋଷିମୁନି ମାନଙ୍କୁ ପଚରେଇଛେ ଯେ ଇ ଯଜ୍ଞଟା ବିନା ଅନୁମତିରେ ତୁମେ କାହାର ସାହସରେ ମୋର ଲଙ୍କାଗଡ଼ରେ କଲ? ହଁ, ହଁ। ଆଉ ଇ ଯଜ୍ଞରୁ ତମକୁ କାଣା ପ୍ରାପ୍ତ ହେଲା? ହଇ ଗୋ। ସେ କଥା ମତେ କହ ବଏଲେ। ତ ଋଷିମୁନି ମାନେ ଡରି ଗଲେ ଆଉ ମିଛ କଥା କହିଲେ। ତ ଇ ଯଜ୍ଞରୁ କେବଳ ବିଷ ହିଁ ବାହାରିଥିଲା ବଏଲେ। ତ ବିଷ ତ ମୋର ଲଙ୍କା କଟକରେ ନାଇନ। ହଁ। ମତେ ବିଷ ବି ଦିଅ ଯେ ଲଙ୍କାକେ ବୁଲି କରି ଆସବେ। ମୋର ଲଙ୍କାରେ ସବୁ ଜିନିଷ ଅଛେ। ଗୋଟେ ଜିନିଷ ନାଇଁ ନା, ଭଇଁସ ବଲବାଟେ ନାଇଁ। ବିଷ। ବିଷ, ବିଷ, ବିଷ। ବାଳକ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହୋ ଏକବାର ହରି ହରି ବୋଲ। ତ ରାବଣ ଗୋଟେ ଖରାପ ପ୍ରକୃତି ଥିଲା ବୋଲି। ହଁ। ପର ସ୍ତ୍ରୀ, ପର ଯୁବତୀକି ଦେଖିଲେ ସେଇ ଟିକେ ସହି ନାଇଁ ପାରୁଥାଏ। ହଇ ଗୋ। ତ ମନ୍ଦୋଦରୀ ଚିନ୍ତା କଲେ, ହଁ। ମୁଇଁ ଗୋଟେ ସତୀ ସ୍ତ୍ରୀ ଥାଇ କରି ମୋର ସ୍ୱାମୀ ଅନ୍ୟ ସ୍ତ୍ରୀ ମାନଙ୍କର ସଙ୍ଗେ ସେ ସମ୍ପର୍କ ରଖୁଛନ୍। ରାବଣ ତ ମତେ ବିଷ ଆଣିକରି ଦେଇଛନ୍, ହଇ ଗୋ। ସେ ବିଷକେ ଖାଇ କରି ମୁଇଁ ମରି ଯାଏସି ହେଲେ। ହଁ, ହଁ। କିଏ ଏଇଟା? ମନ୍ଦୋଦରୀ। ହଇ। ତ ଯେତେବେଲେ ମନ୍ଦୋଦରୀ ବିଷ ଭାବି କରି ଅମୃତକେ ପାନ କରି ଦେଇଛନ୍, ହଁ। ଆଗୋ ମନ୍ଦୋଦରୀ ଗର୍ଭୁ ଏକ କନ୍ୟା ଜନମ। ଆଗୋ ସୀତା ବୋଲି ଦେଖ ତାହାରି ନାମ। ଏ ମା ମନ୍ଦୋଦରୀ ଗର୍ଭୁ ଏକ କନ୍ୟା ଜନମ। ଆଗୋ ସୀତା ବୋଲି ନଣନ୍ଦେ ତାଙ୍କରି ନାମ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଇଟା ପୁରାଣର କଥା ଏ ତ କର ହେ କର ଶ୍ରବଣ। ସୁଜନ ହୋ ଶୁଣ ସୁଜନେ ଦେଇ ମନ। ପୁରାଣ ହୋ ମୁଇଁ ତ କହୁଛି ପୁରାଣର। କରି ନେଇ ଦେଇଥିଲା ଅମୃତକୁ, ହଁ, ହଁ। ସେ ଅମୃତକୁ ମନ୍ଦୋଦରୀ ବିଷ ଭାଲି କରି ଖାଇଦେଲେ। ଖାଇଲେ। ଆଉ ମନ୍ଦୋଦରୀ ମରବେ କାଣା, ସେ ଗର୍ଭବତୀ ହେଇଗଲେ। ବତୀ ହେଇଗଲେ। ତ ସେଇ ସମୟରେ ରାବଣ ଘରେ ନେଇ ଥାଇ। ହଇ ଗୋ। ଆଉ ଗୋଟେ ଶିଶୁ କନ୍ୟାକୁ ଜନ୍ମ କରିଥିଲେ ମନ୍ଦୋଦରୀ। ଯେତେବେଳେ ଶିଶୁ କନ୍ୟା ଜନ୍ମ ହେଇଛନ୍, ମନ୍ଦୋଦରୀ ଚିନ୍ତା କଲେ, ରାବଣ ଯଦି ଏଇ କଥା ଜାଣିଯିବା, ସେଇ ନେଇ ଥିଲା ସମୟରେ ଯଦି ମୁଇଁ ଗୋଟେ ଶିଶୁ କନ୍ୟାକୁ ଜନ୍ମ କରିଛେ, ରାବଣ ଅନ୍ୟାୟ ଅତ୍ୟାଚାର କରି ପକାବା। ପହିଲା ଗୋଟେ ମଞ୍ଜୁଷା ବନାଲେ, ସେ କନ୍ୟାକେ ଭରି ଦେଲେ ମଞ୍ଜୁଷା ଭିତରେ, ଆର୍ ଯମୁନା କୂଳରେ ଠେଲି ଦେଲେ। ଠେଲି ଦେଲେ ଗୋ। ତ ସେଇ ମଞ୍ଜୁଷାରୁ ଉହୁଲି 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 ସେ କନ୍ୟାଟା ମିଥିଳା ରାଜ୍ୟକେ ପଲେଇ ଗଲା। ପଲେଇ ଗଲା। ମିଥିଳା ରାଜ୍ୟର ରାଜାର ନାମ କଣ ଜାଣିଛ? ରାଜା ଜନକ। ତାଙ୍କ ରାଜ୍ୟରେ ଅକାଟ୍ୟ ମରଡ଼ି ହେଇଥାଏ ସେ ସମୟର କଥା। ହଁ, ହଁ। ତ ଭୂମି ପୂଜା କରୁଥିଲେ ଜନକ ରାଜା। ହଇ ଗୋ। ଯେତେବେଳେ ନଙ୍ଗଲ ଗାର ବୁଲଉଛନ୍ ଭୂମି ପୂଜା କରି କରି, ହଁ, ହଁ। ସେ ନଙ୍ଗଲ ଗାରେ ଗାରେ ମାଟିରୁ, ଭୂମିରୁ ଗୁଟେ କନ୍ୟା ବାହାରିଥିଲା। ବାହାରିଥିଲା। ବୋଇଲେ ଯେନ୍ ମଞ୍ଜୁଷାରେ ମନ୍ଦୋଦରୀ ଭରି କରି ଗୁଟେ କନ୍ୟାକେ ଠେଲି ଦେଇଥିଲେ, ହଁ। ସେଟା ଭୂମିରେ ପୋତି ହେଇଯାଇଥିଲା। ହଇ ଗୋ। ଆଉ ସେଇ ଜନକ ରାଜା ଭୂମିରୁ ମତେ ପାଇଥିଲେ। ଭୂମିରୁ ଜନ୍ମ ହେଇଥିଲି ପୁଣି ଥରେ ବୋଲିକରି ମୋର୍ ନାମ ଥିଲା ଭୂମି ସୀତା। ମୋର୍ ନାମ ଥିଲା ସୀତା ଦେବୀ। ହଁ, ହଁ। ନନୀ ହୋ, ତ ସୀତା କାହାର ଝିଅ ହେଲେ? ମନ୍ଦୋଦରୀ ଗର୍ଭରୁ ଜନ୍ମ ହେଲେ। ବୋଇଲେ ସେଟା ରାବଣଙ୍କର ଝିଅ ହେଲେ। ତ ଯେତେବେଳେ ଜନକ ରାଜା ଭୂମିରୁ ପାଇଛନ୍ ସୀତା ଦେବୀକୁ, ହଁ। ହିନ୍ଦୀ ରାମାୟଣରେ କବୀର ଦାସ ପଦେ କଥା ଲେଖିଲେ। କାଇଁ ବୋଲି ଗୋ? अरे जल से पतला कौन है, कौन है काजल से काली? जल से पतला कौन है, कौन है काजल से काली? अग्नि से कौन तेज है, कौन है धरती से भारी? ଭାରି। ଆଚ୍ଛା, ଜଲ ଠାରୁ ପତଲା ଜିନିଷ କେନ୍ଟା ଜାଣିଛ? କେନ୍ଟା ଗୋ? ଏ ମା, ଜଲ ଠାରୁ ପତଲା ଜିନିଷ କାଗଜ। ନାଇଁ, ନାଇଁ, ଜଲ ଠାରୁ ପତଲା ମନ। ମନ ନିର୍ମଳ ଯାର ଦେହି, ଉଦ୍ଧବ ଗଙ୍ଗା ଜଲ ସେହି। जल से पतला कौन है, कौन है काजल से काली? ହଁ, ହଁ। କଜଲ ଠାରୁ କଲା ଜିନିଷ କେନ୍ଟା ଜାଣିଛ? କଜଲ ଠାରୁ କଲା ଜିନିଷ ଡାବର। ନାଇଁ ଗୋ, କଲଙ୍କ। ମଣିଷଙ୍କର ଦେହ ଥରେ ଯଦି କଲଙ୍କ ଲାଗିଯିବା, ସେଟା ଆଉ ନେଇ ଲିଭି ପାରେ। अग्नि से कौन तेज है? ଅଗ୍ନି ଠାରୁ ତେଜ ଜିନିଷ କେନ୍ଟା ଜାଣିଛ? ଅଗ୍ନି ଠାରୁ ତେଜ ଜିନିଷ ହେଲା ଖରା। ନାଇଁ, ନାଇଁ, ମଣିଷଙ୍କର କ୍ରୋଧ। ମଣିଷ ଯଦି ଥରେ କ୍ରୋଧ ହେଇଗଲା ବୋଇଲେ ତାର ଠାରୁ ଆଉ ତେଜ କିଛି ନାଇଁ ନ। ଆଚ୍ଛା, धरती से बोझा कौन है? ଧରତି ଠାନୁ ଭାରି, ଧରତି ଠାନୁ ଭାରି କେରଙ୍ଗ ଗାଡ଼ି। ନାଇଁ, ନାଇଁ, ନାଇଁ। ମା ବାପାଙ୍କର ପାଇଁ ଗୁଟେ ଝିଅ ଜନ୍ମ ହେଲା ଧରତି ଠାରୁ ବଡ଼ ବୋଝା। ମୋର୍ ଝିଅକେ କେନ୍ତା କରି ଭଲ୍ ଘରଟେ ଦେଇକରି ଖାଏମି, କେନ୍ତା କରି ଭଲ୍ କରି ଚଲବା, ସେ ଚିନ୍ତାଟା ମା ବାପାଙ୍କର ପାଇଁ ସବୁବେଲେ ଥିସି। ହଏ ଗୋ। ତ ମା ସୀତା ଯେତେବେଲେ ବଡ଼ ହେଇ ବସଲେ, ସେଇ ସମୟରେ ଜନକ ରାଜା ସ୍ୱୟଂବର ରଖିଥିଲେ। ହଁ, ହଁ। ତ ସ୍ୱୟଂବର ଚାରି ଉଣା ହଜାର ହଜାର ଲକ୍ଷ ଲକ୍ଷ ରାଜାକେ ନିମନ୍ତ୍ରଣ କରିଥିଲେ, କିନ୍ତୁ କାହାର ହସ୍ତରେ ବି ଶିବ ଧନୁ ନେଇ ଭାଙ୍ଗଲା। ଆଗୋ ସେହି ସମୟରେ ଦେଖ ପ୍ରଭୁ ଶ୍ରୀରାମ। ଆଗୋ ଶିବ ଧନୁ ଭାଙ୍ଗି ସୀତା କଲେ ବରଣ। ଏ ମା, ସେହି ସମୟରେ ଦେଖ ପ୍ରଭୁ ଶ୍ରୀରାମ। ଆଗୋ ଶିବ ଧନୁ ଭାଙ୍ଗି ସୀତା କଲେ ବରଣ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଇଟା ରାମାୟଣ ରସ କଥା କର ହେ କର ଶ୍ରବଣ। ସୁଜନ ହୋ ଶୁଣ ସୁଜନେ ଦେଇ ମନ। ପୁରାଣ ହୋ ମୁଇଁ ତ କହୁଛି ପୁରାଣର। ଏ ଢୋଲିଆ ପିଲା। ଓ! ମା ସୀତା ଯେତେବେଲେ ଶିବ ଧନୁ ଭାଙ୍ଗିଥିଲେ ପ୍ରଭୁ ରାମଚନ୍ଦ୍ର, ସୀତାଙ୍କୁ ବିବାହ କରିଥିଲେ ରାମଚନ୍ଦ୍ର। ବଦଲି କରିଦେଲେ। ତ ଆଜ୍ଞା କାଣା ଲେଖିଥିଲେ ଜାଣିଛ? କାଣା ବୋଲି ଲେଖିଥିଲେ? ଗୋଟିଏ ବୃକ୍ଷର ତିନିଟି ଅକ୍ଷର। ଓହୋ। ତାପରେ ସେ ତିନିଟା ଅକ୍ଷରକେ ଗୁଟେ ଅକ୍ଷର କାଟିଦେମା, ବାହାରବା ଦୁଇଟା ଅକ୍ଷର। ହଁ, ହଁ। ସେ ଦୁଇଟା ଅକ୍ଷର ଗୁଟେ ଫୁଲର ନାମ ହଉଥିବା। ଆର୍ ସେଇ ଫୁଲର ବର୍ଣ୍ଣମାଲା ଦେଇଥିଲେ ମା ସୀତା। ହଁ। ତିନିଟା ଅକ୍ଷର କେନ୍ ବୃକ୍ଷ ଥିଲା ଜାଣିଛ? କେନ୍ ବୃକ୍ଷ ଏ ଗୋ? ଗଞ୍ଜାଇ। ହଁ, ହଁ। ଗଞ୍ଜାଇ। ଗଞ୍ଜାଇ ହେଲା ତିନିଟା ଅକ୍ଷର। ହଁ, ହଁ। ତ ମଝିର ଅକ୍ଷରକେ ଯଦି କାଟିଦେମା, ହଁ ଗୋ। ବୋଇଲେ କେନ୍ ଫୁଲର ନାମ ହେବା? କେନ୍ ଫୁଲ ହେବା? ଗଞ୍ଜା, ଞ୍ଜାକେ ଯଦି କାଟିଦେମା, ହଁ। ବୋଇଲେ କେନ୍ ଫୁଲର ନାମ ହେବା? ଗଇ। ଗଇ ଫୁଲ ହେବା। ଗଇ ଫୁଲର ବର୍ଣ୍ଣମାଳ ମା ସୀତା ରାମଚନ୍ଦ୍ରଙ୍କୁ ବର୍ଣ୍ଣମାଳା ଦେଇଥିଲେ। ସେ ଫୁଲର ଗଛର ନାମ ହେଲା ଗଞ୍ଜାଇ। ହଁ। ମଝିର ଗୁଟେ ଞ୍ଜା ଅକ୍ଷରକେ ଯଦି କାଟିଦେମା, ବୋଇଲେ ଗଇ ଫୁଲ ହେବା। ସେ ଗଇ ଫୁଲର ବର୍ଣ୍ଣମାଳ ସୀତା ମାତା ରାମଚନ୍ଦ୍ରକୁ ଦେଇକରି ବିବାହ କରିଥିଲେ। ଆରେ ଏହି ପରି ଜାଣ ଏ ପୁରାଣ ବିଧାନ। ସୀତା ସ୍ୱୟଂବର କଥା କର ଶ୍ରବଣ। ଆର୍ ଯାହା ଜାଣିଥିଲି ମୁହିଁ ଏ ସଭାରେ ଦେଲି କହି। ଯାହା ଜାଣିଥିଲି ମୁହିଁ ଏ ସଭାରେ ଦେଲି କହି। ସୁଜନ ହୋ ଶୁଣ ସୁଜନେ ମୋର ଦେଇ ମନ। ପୁରାଣ ହୋ ମୁଇଁ ତ କହୁଛି ପୁରାଣର। ଇ ଭୋଲେ ବାବା ବୋଲି ଡାକ ଦେଉଛେ ହୋ। କି ରହିଅଛ କେନ୍ଠାନେ? କି ତୁମର ନାଁକେ ଧରି ଭବୁ ହେମି ପାରି। ହି ତୁମର ନାଁକେ ଧରି ଇ ଭବୁ ହେମି ପାରି। ଆହେ ପ୍ରଭୁ ଡମ୍ବରୁଧାରୀ। ଇ କାହାର ଭାବର ଭୁଲି ପଡ଼ି ହଇ ହୋ ଭୋଳାନାଥ। ହି ମତେ ଗଲ ପାଶୋରି। ଇ କାହାର ଭାବର ଭୁଲି ପଡ଼ି ହଇ ହୋ ଭୋଳାନାଥ। ମତେ ତ ଗଲ ପାଶୋରି। ହେ ଭୋଲେ ବାବା ବୋଲି ଡାକ ଦେଉଛେ ହୋ, ରହିଅଛ କେନ୍ଠାନେ? ଭୋଲେ ବାବା ବୋଲି ଡାକ ଦେଉଛେ ହୋ, ବସିଅଛ କେନ୍ଠାନେ? ହେ ତୁମ ନାକେ ଧରି ଭବୁ ହେମି ପାରି, ତୁମ ନାକେ ଧରି ଭବୁ ହେମି ପାରି, ଆହେ ପ୍ରଭୁ ଡମରୁଧାରୀ। କାହାର ଭାବର ଭୁଲେ ପଡ଼ି, ହରି ହୋ ଭୋଳାନାଥ ଗଲ ପାଶୋରି। କାହାର ଭାବର ଭୁଲେ ପଡ଼ି, ହରି ହୋ ଭୋଳାନାଥ ଗଲ ପାଶୋରି। ହେ ମଶାଣି ପଦାରେ ଘର ହୋ ବାବା ବୃଷଭ ବାହନ ତୋର। ହେ ଦୟା ରଖିଥିବ, ଭୁଲି ନାଇଁ ଯିବ, ପ୍ରଭୁ ଧବଳେଶ୍ୱର। ହେ ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ମଶାଣି ପଦାରେ ଘର ହୋ ବାବା ବୃଷଭ ବାହନ ତୋର। ହେ ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ହେ କାଣା ମୁଇଁ ପାଏମି, ଆରୁ ତତେ ଦେମି। କାଣା ମୁଇଁ ପାଏ, ଆରୁ ତତେ ଦେମି, ତୁମର କୁରିଆକେ ଆସି। କାହାର ଭାବର ଭୁଲେ ପଡ଼ି, ହଇ ହୋ ଭୋଳାନାଥ ଗଲ ପାଶୋରି। କାହାର ଭାବର ଭୁଲେ ପଡ଼ି, ହଇ ହୋ ଭୋଳାନାଥ ଗଲ ପାଶୋରି। ପିଲା ଟିକେ। ହଁ, ଆସ ନା, ପଚରେ ଆସ ନା। କାଣା ପଚରାମି ବୋଲୁଥିଲୁ ଯେ? ହେ ନାନୀ। ପିଲା କହିଲେ ଯେ ବାପାକେ ଡାକ, ବାପା ଶୁନବେ ବଏଲେ। ବାପାକେ ମୁଇଁ ଡାକି ଡାକି ଥକି ଗଲି। ଥକି ଗଲ। ବାପା ତ ମୋର୍ ଡାକେ ନାଇଁ ଶୁନଲେ। ନାଇଁ ଶୁନଲେ ଗୋ। ଆଚ୍ଛା, ବାପା ସିନା ନାଇଁ ଶୁନଲେ। ହଁ। ବାପା ସଙ୍ଗେ ତ ମା ରହେସନ୍। ମାକେ ଡାକଲେ ଶୁନବେ କାଁ ବୋଲେ? ଶୁନବେ ଗୋ। ଶୁନବେ ତ? ହଁ, ହଁ। ଡାକି ଦେଖମା ନାଇଁ ଗୋ ମା। ଓଇ। ଏ ମା। ହଁ, ହଁ। ମା, ତ ମା। ହେ ଜଗତ ଜନନୀ। ତୋର୍ ଛୁଆ ବୋଲି ମତେ କିପନତ୍ କାନି ଢାକିଥା। ମାଗୋ ଦଶ ଭୁଜା ଅଛୁ ତୁଇ ଧରି। କି ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଜଗତ ଜନନୀ। ତୁରି ନାଁ ଧରି ମାଗୋ, କରୁଛେଁ ମୁଇଁ ତତେ ଦଇନି। ଜଗତ ଜନନୀ ସିଂହ ବାହିନୀ ମାଗୋ ଅଭୟା, ତୋ ଛୁଆ ବୋଲି ମତେ ପନତ୍ କାନି ଢାକିଥା। ଜଗତ ଜନନୀ ସିଂହ ବାହିନୀ ମାଗୋ ଅଭୟା, ତୋ ଛୁଆ ବୋଲି ମତେ ପନତ୍ କାନି ଢାକିଥା, ମାଗୋ ଦଶ ଭୁଜା ଅଛୁ ତୁଇ ଧରି। ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଦଶ ଭୁଜା ଅଛୁ ତୁଇ ଧରି, ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି, ମାଗୋ ଜଗତ ଜନନୀ। ତୋରେ ନାଁ ଧରି ମାଗୋ, କରୁଛେଁ ମୁଇଁ ତତେ ଦଇନି। ତୋରେ ନାଁ ଧରି ମାଗୋ, କରୁଛେଁ ମୁଇଁ ତତେ ଦଇନି। ମାଗୋ ଦଶଭୁଜା ଅଛୁ ତୁଇ ଧରି। ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଦଶଭୁଜା ଅଛୁ ତୁଇ ଧରି, ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଜଗତ ଜନନୀ। ଓରେ ନା ଧାରୀ ମାଗୋ, କରୁଛେଁ ମୁଇଁ ତତେ ଦହିନୀ। ଓରେ ନା ଧାରୀ ମାଗୋ, କରୁଛେଁ ମୁଇଁ ତତେ ଦହିନୀ। ଡଲିଆ ପିଲା। ଓ କଲି ମା। ତୁମେ କହଲ ମାକେ ଡାକ, ମା ଶୁନବେ, ବାପାକୁ ଡାକ, ବାପା ଶୁନବେ, କେହି ତ ମୋର୍ ଡାକେ ନାଇଁ ଶୁନଲେ। ହଁ, ହଁ। ଶୁନଲେ। ଏନ୍ତା ତମେ ଯେତେ ଡାକଲେ ବି ଭଗବାନ ନାଇଁ ଶୁନନ୍। କାଇଁ ହେଲା ଯେ ଗୋ? ମନ ନିର୍ମଳ ଯାର ଦେହି, ହଁ, ହଁ। ଉଦ୍ଧବ ଗଙ୍ଗା ଜଲ ସେହି। ହିନ୍ଦୀରେ କବିମାନେ ଶାୟରୀ ପଦେ ଲେଖିଲେ ପିଲା। तिलक लगाओ, चंदन लगाओ, करे डकैती का काम। ହଏ ଗୋ। ऐसा लोग क्या बैकुंठ जाएगा, भकवा है क्या भगवान? ଦେଖ ତ। भकवा है क्या भगवान? ତିଲକ ଚନ୍ଦନ ମାରିଦେଲେ କାଣା ଭଗବାନ ଶୁନବେ ଭାଇ? ନାଇଁ ଗୋ। ନାଇଁ, ନାଇଁ। ମନ ନିର୍ମଳ ଯାର ଦେହି, ଉଦ୍ଧବ ଗଙ୍ଗା ଜଲ ସେହି। ସେହି ପୁତା। ଆମର ମନ ଯଦି ଚଞ୍ଚଳ ନାଇଁ ଥିବା, ହଁ। ଭଗବାନଙ୍କର ମନ୍ଦିରକେ ଯେତେ ଯାଇକରି ନଡ଼ିଆ ଚୁପଲେ କାଣା ଭଗବାନ ଶୁନବେ? ନାଇଁ, ନାଇଁ, ନାଇଁ ଶୁନ। ସେଟା ହଉଛନ୍ ଇଚ୍ଛାମୟ ହରି। ହଁ, ହଁ। ହରି, ହରି। ତାଙ୍କର ଇଚ୍ଛା ନାଇଁ ହେବାର ପର୍ଯ୍ୟନ୍ତ, ହଁ। ଇ ବିଶ୍ୱ ବ୍ରହ୍ମାଣ୍ଡରେ ଗଛ ପତ୍ର ମଧ୍ୟ ନାଇଁ। ନାଇଁ ହଲେ ଗୋ। ତୋର ଦୟା କଲେ ହରି, ହଁ। ପଙ୍ଗୁ ଯେ ଲଙ୍ଘି ପାରେ ଗିରି। ଗିରି। ମଣିଷଙ୍କର ହେଲା କର୍ତ୍ତବ୍ୟ। କର୍ତ୍ତବ୍ୟ। ଆଉ ଭଗବାନଙ୍କର ହେଲା ଇଚ୍ଛା। ଇଚ୍ଛା। ତାଙ୍କର ଇଚ୍ଛା ହେବା ପର୍ଯ୍ୟନ୍ତ ଆମକୁ ତ ଆମର କର୍ତ୍ତବ୍ୟ କରବାକେ ପଡ଼ବା। ହଁ। ଫେର ଥରେ ଭଗବାନକୁ ଏକ ମନ ଏକ ଚିତ୍ତରେ ଡାକି ଦେଖ। ଡାକ। ଡାକି ଦେଖ। ଶୁନବେ ତ? ଶୁନବେ, ଶୁନବେ, ଶୁନବେ। ଶୁନବେ ଗୋ। ଆସ ହେ। ହଁ, ହଁ। କହ୍ନେଇ ନ କର ବିମନ। ତୁମ ପାଇଁ ନ ବୁଝଇ ଇ ମୋର୍ ଅବୁଝା ମନ। ଆସ ହେ କହ୍ନେଇ ନ କର ବିମନ, ତୁମ ପାଇଁ ନ ବୁଝଇ ଅବୁଝା ମନ, ତୁମ ପାଇଁ ନ ବୁଝଇ ଅବୁଝା ମନ। ହେ ଜଗତର ନାଥ ତୁମେ ଦୟାଲୁ ଠାକୁର, ହେ ଶରଣ ଦିଅ ହେ ପୟର ଛନ୍ଦା ଚରଣ, ପଶି ଶରଣ ଦୁଃଖ ନାଶନ। ଆସ ହେ କହ୍ନେଇ ନ କର ବୁଝଇ ଅବୁଝା ମନ। ରାଧେ। ନନି ଲୋ। ହଁ, ହଁ। ଇନେ ଆଉ ତୁମେ ଭଗବାନକେ ଯେତେ ଡାକଲେ ବି ଭଗବାନ ନାଇଁ ଆସେ। କାଇଁ ହେଲା ଯେ ନାଇଁ ଆସୁନ? ଆଜି ଗରମ ଲାଗୁଛେ ଯେ। ସେଟା ତ ଅଲସିଆ ହଉଛନ୍। ତ ଇନେ ଭଗବାନକେ ଯେତେ ଡାକଲେ ବି ଭଗବାନ ନାଇଁ ଶୁନନ୍। ହଁ। ଇଟା ହଉଛେ ଘୋର କଳିଯୁଗ। ହଇ ଗୋ। ସତ୍ୟ ଯୁଗରେ ଥିଲା ଧ୍ୟାନ। ଧ୍ୟାନ। ତ୍ରେତୟା ଯୁଗରେ ଥିଲା ଯଜ୍ଞ। ଯଜ୍ଞ। ଦ୍ୱାପର ଯୁଗରେ ସେବା। ସେବା। ଆଉ କଲି ଯୁଗେ କେବଳ ନାମ। ନାମ ପୂଜା। ସତ୍ୟ ଯୁଗେ ଚାରି ପାଦ ଧର୍ମ ଥିଲା। ଥିଲା ଗୋ। ଭଗବାନକୁ ତପସ୍ୟା କଲେ, ହଁ, ଭଗବାନ ନିଜେ ଭକ୍ତଙ୍କର ପାସକେ ଆସୁଥିଲେ। ହଁ, ହଁ। ଆସୁଥିଲେ ଗୋ। ତ୍ରେତୟା ଯୁଗରେ ଯଜ୍ଞ କରି କରି ପ୍ରଭୁ ରାମଚନ୍ଦ୍ରକେ ପାଇଥିଲେ ଗୋ। ଦ୍ୱାପର ଯୁଗରେ ଗୋପୀମାନେ ସେବା କରି କରି ଭଗବାନ ଶ୍ରୀକୃଷ୍ଣ ପାଇଥିଲେ। ହେଲେ କଲି ଯୁଗେ କେବଳ ନାମ। ନାମକୁ କବିମାନେ ବ୍ରହ୍ମ ସହିତ ତୁଳନା କଲେ। ହଁ। ଇ ଜଗତ ମିଥ୍ୟା ହେଲେ, ହଇ ଗୋ, କେବଳ ବ୍ରହ୍ମ ହିଁ ସତ୍ୟ। ସତ୍ୟ। ଯାହାର ଜନ୍ମ, ତାହାର ମୃତ୍ୟୁ ସୁନିଶ୍ଚିତ। ଚିତ ଗୋ। ତେଣୁ କରି କରି ଆମେ କଲି ଯୁଗରେ ମଣିଷ ଜନ୍ମ ପାଇଛୁ। ହଁ। ବୋଇଲେ ସେ ହରି ନାମକୁ ଟିକେ ଗାନ କର୍ମା। ହଏ। ଆଉ ଇ କଲି ଯୁଗ ଭବ ସାଗରୁ ଆମେ ପାରି ହେମା। ମୁକ୍ତି ହେମା। ହଁ। ଇ କଲି ଯୁଗ ନୁ ଭବ ସାଗରରୁ ସେଇ ହରି ନାମକେ ଧରଲେ ଏକା ତରି ଯିବୁ କେହେ। ହଁ, ହଁ। ଆରୁ ନେଲେ ଡାଇରେକ୍ଟ କରି ହେବୁ ବେଲେ ହେଟା ବି ମୁକ୍ତି ପାଇଯିବୁ। ହେ ମନ ଭଜୁଥା ତୁଇ ହରି ନାମରେ। ହରେ କୃଷ୍ଣ ହରେ ରାମ। ହେ ମନ ଜପୁଥା ତୁଇ ରାତି ଦିନରେ। ହେ ରାଧେ କୃଷ୍ଣ ରାଧେ କୃଷ୍ଣ। ଏ ମନ ଭଜୁଥା ତୁଇ ହରି ନାମରେ, ହରେ କୃଷ୍ଣ ହରେ ରାମ। ଏ ମନ ଜପୁଥା ତୁଇ ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ଭଜିଲେ ପାଇବୁ ଅଚଳା ଭଗତି, ଜପିଲେ ପାଇବୁ ଅଚଳା ସମ୍ପତ୍ତି ରେ, ଅଚଳା ସମ୍ପତ୍ତି ରେ, ଅଚଳା ସମ୍ପତ୍ତି। ଏ ତତେ ନ ଦଣ୍ଡିବେ କାଲ ଯମରେ, ହରେ କୃଷ୍ଣ ହରେ ରାମ। ମନ ଜପୁଥା ତୁଇ ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ଆଗୋ ହରି ନାମ ଯେ ସଂସାରରେ ସାର, ହରି ନାମକୁ ଧରି ଭବୁ ଉଦ୍ଧାର। ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ଏ ପିଲା, ଆଜି ଆମର ଗାଁ ତମକୁ କେନ୍ତା ଲାଗୁଛେ? ଏ ମା, ଆମର୍ ଗାଁ ଟିକେ ମୋକେ ରଥ ଘିଚା ମିତାନ୍ ଲାଗୁଛେ। ରଥ ଘିଚା? ରଥଯାତ୍ରା ଗୋ। ଆମର ରଥଯାତ୍ରାକେ ମୁଇଁ ଆସିଛେ ରେ କଲିଅ। କଲିଆରେ ଗାଡ଼ୁସ। ଚଢ଼େଇ ଦେବୁ ନନ୍ଦିଘୋଷ। ସେମ୍ ଟୁ ସେମ୍ ହେନ୍ତା ଲାଗୁଛେ। କାଏଁ ଯେ ହେନ୍ତା ଲାଗୁଛେ? ବୋଲେ ଲୋକର ଗ ଗ ମ ମ ବକ ବାକ ମକ ମାକ ଲିଚୁ ଫିଚୁ ବଲ ଫଲ ଜଲୁଛେ। କେତେ ଆଣ ସମସ୍ତେ ଜଲୁଛେ ବୁକ୍ ବାକ୍। ସମସ୍ତେ ନୂଆ ନୂଆଟା ପିନ୍ଧିକରି ଆଇଛନ୍। ଯେ ତମକୁ ହେନ୍ତା ଲାଗୁଛେ? କାଏଁ ଯେ ହେନ୍ତା ଲାଗୁଛେ ଜାଣିଛ? କାଏଁ ଯେ ଗୋ? ଆଜି ଆମର ସେ ନବଜାତ ଶିଶୁର ତାର ଚୁଟିକରଣ କଲେ। ହଁ। ହଁ, ଯେ କେତେ କେତେ ଲୋକ ଦେଖବା ପାଇଁ ବାବୁକେ ଆସିଛନ୍। ହଏ ଗୋ। ସମସ୍ତଙ୍କର ଆଶୀର୍ବାଦ ସେ ନବଜାତ ଶିଶୁ ତାର ମୁଣ୍ଡ ଉପରେ ଥାଉ ଏକବାର। ହରି ବୋଲ। ତ ଆଜି ଯାହା ବି ଯିବା ଇ ଜାଗାରେ ସବୁ ପୁରାଣ ଶାସ୍ତ୍ର କଥା ଆମେ ଗାନ କର୍ମା। ବୋଇଲେ ଇ ଗାଁକେ ତୁମେ ଆଜି ଏଟା କାଇଁ କେନୁ? ତାଲପଦର। ତାଲପଦର ନାଇଁ ସେ ଲୋ। କାଣା ସେ? ଖଜୁର ପତର। ନାଇଁ। ବୃନ୍ଦାବନ। ଇ ଗାଁକେ ତୁମେ ତାଲପତର ନାଇଁ କହିକରି ତୁମେ ବୃନ୍ଦାବନ ବୋଲିକରି କହ। ଓଏ ଗୋ, ଆମର ବାପ ଦାଦି ପୁରଖା ଦିନୁ ଆମର ଗାଁକେ ତାଲପଦର କି କ୍ୟା ପଦର ଦିଆ ହେଇଛେ। ଆର୍ ବୃନ୍ଦାବନ ବଲବ ଯେ ଲେଖିଦେବାକେ ତ 1 ମିନିଟ ନି ଲାଗେ ପୁତା। ମଗର କି, ମାତ୍ର, କିନ୍ତୁ, ପରନ୍ତୁ, ତୋର ପଟା ବଦଲବା, ତୋର ଜମି ପଟା ବଦଲବା, ତୋର ଭୋଟ ଫଟୁ ବଦଲବା। ହଏ ଗୋ। ହେତେ ଜିନିଷ କାଏଁ ଯେ ବଦଲ ତ କୁହ? ଓଏ ଗୋ, ସାଙ୍ଗେ ସାଙ୍ଗେ ତଡ଼ି ଯିବା, ଗାଁ ବଦଲବା, ସବୁ ବଦଲବା ବେଲେ ତ ଆମର ଗାଁ। ନାଇଁ, ନାଇଁ, ମୁଇଁ ସବୁଦିନ ଲାଗି ତମର ଗାଁକେ ବୃନ୍ଦାବନ କହିଲି କି? ହଏ। ଆଜି ସକାଳ ପୁଆ ତକ୍ ଆମର ଦଣ୍ଡରେ ଖାଲି ପୁରାଣ ଶାସ୍ତ୍ର କଥା ଆରମ୍ଭ ହେବା। ଚାଲୁ ହେବା, ହେନ୍ତା ବି ଦାଦା। ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ସେ ଜାଗାକୁ କହନ୍ତି ଗୋଳକ ବୃନ୍ଦାବନ। ବନ। ବୋଇଲେ ଇ ଜାଗାରେ ଭଗବାନଙ୍କର ଚର୍ଚ୍ଚା ହଉଥିବା ବେଲେ ଇ ଜାଗାଟା ଆଜି ସକାଳ ପୁଆ ତକ୍ ବୃନ୍ଦାବନ ହେଇକରି। ହଏ ଗୋ। ରାତେ କର ଲାଗି। ଆଉ ତୁମେ କାଡ଼େ ସବୁଦିନ ଲାଗି କହୁଛ? ରାତେ କର, 2-3 ରାତ ବି ହେଲେ ବି ହେବା ଯେ। ଚଲବା ତ? ହଁ, ଚଲବା, ଚଲବା। ଠିକ ଅଛେ। ତ ଭାଗବତରେ ଜଗନ୍ନାଥ ଦାସ କହିଲେ। କାଏଁ ବୋଲି ଗୋ? ଗୋବିନ୍ଦ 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 ପଦୁ ଗଳୁଛି ମକରନ୍ଦ। ଗୋବିନ୍ଦ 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 ପଦୁ ଗଳୁଛି ମକରନ୍ଦ। ସେ ମକରନ୍ଦ ପାନ କରି ଲେ ତରିଲେ ବ୍ରଜନାରୀ। ଆହା, ସେ ବ୍ରଜନାରୀଙ୍କ ପୟରେ ଚିତ୍ତ ମୋ ଥାଉ ନିରନ୍ତରେ। ଚିତ୍ତ ମୋ ନିରନ୍ତରେ ଥାଉ। ଆ କୃଷ୍ଣ ବୋଲି ଜୀବ ଯାଉ। ଆ କୃଷ୍ଣ ବୋଲି ଯାଉ ଜୀବ। ମତେ ଉଦ୍ଧାର ରାଧାଧବ। ରାଧେ। ନନୀ ହୋ, ଓଡ଼ିଆ ଭାଗବତରେ ଜଗନ୍ନାଥ ଦାସ କହିଲେ। କାଏଁ ବୋଲି ଗୋ? ରୁଚୁ ନ ରୁଚୁ ଖାଅ ପିତା, ଜାଣ ନ ଜାଣ ପଢ଼ ଗୀତା। ଆମର ହିନ୍ଦୁ ଧର୍ମରେ ସବୁଠାରୁ ବଡ଼ ପୁରାଣ ହେଲା ଭାଗବତ। ଭାଗବତ। ଖାଅ ପିତା, ହଁ, ଗାଅ ଗୀତା। ଗୀତା। ଯଦି ଭଲ୍ ନାଇଁ ଲାଗିଲେ ମଧ୍ୟ ହଇ ଗୋ। ଆମେ ସପ୍ତାହକୁ ଥରେ ମଧ୍ୟ ପିତା ଶାଗ ଖାଇବାର କଥା। ହଁ, ହଁ। ଶାସ୍ତ୍ରରେ କବି କହିଲେ। ଏ ମା, ହପ୍ତାକେ ଥରେ ନି ଥରେ ବି କରଲା ଭଜା ଭୁଜି ଖାଇବୁ, ସବୁଦିନ ଯେନ୍ ତୁଇ ବିଷର ନାଇଁ ଖାଉଛୁ। ହରିବଂଶ, ହରିବଂଶ ଧର୍ମା। ହରିବଂଶ ଯିବା ଗୋ। ଆର୍ ଚୈତୁ ବଂଶ? 14 ବର୍ଷ। ଇଟା ହେଲା ସେଇ ଭାଗବତ କଥା। ହଁ। କାଣା ହଁ? ଯେ ବହୁ। ଭାଗବତର କଥା କହୁଛ ଯେ, ହଁ। ଇ ଭାଗବତରେ ରାଧାଙ୍କର ନାମ କାଏଁ ଯେ ନାଇଁ ନ ଗୋ? ସେ କଥା ଟିକେ କହ ତ। ଭାଗବତରେ? ରାଧାଙ୍କର ନାମ ଚରିତ୍ର କାଏଁ ଯେ ନାଇଁ ନ? ରାଧାର ନାମ ନାଇଁ ନ? ହଁ, ହଁ। କେନ ନାଇଁ ନ ବଇଲ ଲୋ? ଭାଗବତରେ ରାଧାଙ୍କର ଚରିତ୍ର କାଏଁ ଯେ ନାଇଁ ନ? ଇହାଦେ ଶୁନଲୁ କାଏଁ ଯେ ଗୋ? ଗୋବିନ୍ଦ, ଗୋବିନ୍ଦ, ତିନି ଅକ୍ଷର ଭାଗବତରେ କାହିଁକି ହେଲା? ଶୁନଲ କେନ ବନି? ହଁ। ଭାଗବତରେ ଗୋବିନ୍ଦ ଗୋବିନ୍ଦ କହେଲେ ତିନିଟା ଅକ୍ଷର। ଆରମ୍ଭ କରି ତ, ସେ ଖୁସିନେ ମୁଇଁ ଫେର 20 ଟଙ୍କା ଦଉଛେ। ଆଡଭାନ୍ସ ନାଇଁ, ସେ ଖୁସିନେ ଦଉଛେ। ତୋର ମନକେ ହେଲେ ଦୁଃଖ କରବୁ, ତୁଇ ବି ସେ ଖୁସିନେ 20 ଟଙ୍କା ନେ। ଖଟଲାଟାକେ ବାଛି କରି ଦଉଛେ, ର ରେ ଗାଡ଼ସୁଆ। ଚାହିଁଥିଲେ ଓଡ଼ିଆ ଭାଗବତରେ ଜଗନ୍ନାଥ ଦାସ କହିଥିତେ, ହଁ। ଗୋବିନ୍ଦ ପଦୁ ଗଳୁଛି ମକରନ୍ଦ। ସେ ତିନ୍ ଥର ଗୋବିନ୍ଦ ଲେଖିଛନ୍। କାଏଁ ଯେ ଗୋ? ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ହଁ। ପଦୁ ଗଳୁଛି ମକରନ୍ଦ। ରନ୍ଦ। ସେ ତିନି ଥର ଗୋବିନ୍ଦ କିଏ କିଏ ବୋଲିକରି ଆମର ଦାଦା 100 ଟଙ୍କା ପ୍ରଦାନ କଲେ। ସେ ରାଧାକୃଷ୍ଣ ଚରଣାରବିନ୍ଦରେ ତାଙ୍କର ମନ ରହିଥାଉ ଏକବାର। ହରି ବୋଲ। ଆଗୋ ଭାଗବତ ମଧ୍ୟେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ଅକ୍ଷର ତିନି, ସଜନୀ ଲୋ ଗୋବିନ୍ଦ ଅକ୍ଷର ତିନି। ଆର୍ ସେ ତିନି ଗୋବିନ୍ଦ ବୁଝାଇ କହୁଛି, ସେ ତିନି ଗୋବିନ୍ଦ ବୁଝାଇ କହୁଛି, ସଜନୀ ଲୋ ଶୁଣିବେ ମା ଭଉଣୀ। ଆଗୋ ପ୍ରଥମ ଗୋବିନ୍ଦ ନିଜ ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ, ସଜନୀ ଲୋ ଦ୍ୱିତୀୟ ଗୋବିନ୍ଦ ଗୁରୁ। ତୃତୀୟ ଗୋବିନ୍ଦ ବୁଝାଇ କହୁଛି, ତୃତୀୟ ଗୋବିନ୍ଦ ବୁଝାଇ କହୁଛି, ସଜନୀ ଲୋ ଜ୍ଞାନମୟ କଳ୍ପତରୁ। ତୁମର ମୋର 50-50। ମାରିଦିଅ ସିପ୍ଟି। ତ ଭାଗବତରେ ତିନିଟା ଗୋବିନ୍ଦ କିଏ ଜାଣିଛ? ପ୍ରଥମ ଗୋବିନ୍ଦ ହେଲେ ନିଜର ମାତା ପିତା, ଯେନ୍ ମା ଆମକୁ 10 ମାସ 10 ଦିନ ଗର୍ଭରେ ଧରିକରି ଅନ୍ତ ଫାଡ଼ି କରି ଜନ୍ମ କରସନ୍। ଆଜିକାଲି ମା ବାପାଙ୍କର କର୍ତ୍ତବ୍ୟ ହେଲା ପିଲା ଛୁଆକେ ବିବାହ କରବା ପର୍ଯ୍ୟନ୍ତ। କିନ୍ତୁ ବିବାହ ହେଇ ସାରିଲା ପରେ ଗୁଟେ ଗୁଟେ ପୁଅ ଥିସନ୍ ଯେ ମା ବାପାକେ ଆଉ ସେ ଆଡ଼ ଆଖି ବି ନାଇଁ ଦେଖ। ହଏ ଗୋ। ଏ ନନି, ତ ଯେନ୍ ମା ଆମକୁ ପାଲି ପୋଷି କରି ବଡ଼ କଲେ, ଯତ୍ନ କଲେ, ଆଉ ମାକର ଛୁଆକେ ସେ ମୁନୁଷ ପିଲା ବନାଲେ। ହଏ ଗୋ। ସେ ମା ବାପାଙ୍କୁ କାଣା ଆମେ ମାନ୍ୟତା ଦେବାଟା ଖରାପ ହେ କାଏଁ? ହଁ। ସକଳ ତୀର୍ଥ ତୋ ଚରଣେ, ବଦ୍ରିକା ଯିବି କି କାରଣେ। କି କାରଣେ ପୁତା? ଚାରିଟା ଧାମରେ ବୁଲିକରି ଯେତେ ପୁଣ୍ୟ ଅର୍ଜନ କର୍ମା, ମାତା ପିତାଙ୍କର ସେବା କଲେ ସେତେ ପୁଣ୍ୟ ଅର୍ଜନ କର୍ମା। ତେଣୁ କରି ପ୍ରଥମ ଗୋବିନ୍ଦ ହେଲା ନିଜର ମାତା ପିତା। ବାପା, ବାପା। ଦ୍ୱିତୀୟ ଗୋବିନ୍ଦ ହେଲେ ଗୁରୁ। ଯେନ୍ ଗୁରୁଙ୍କର ପାଇଁ ଆମେ ଆଜି ଆମର ଏ ଗାଁରେ ଆମେ ଉପସ୍ଥିତ ହେଇପାରିଛୁ। ହଁ, ହଁ। ଅଁଲା ଫଟା। ଦ୍ୱିତୀୟରେ ଆମେ ଗୁରୁଙ୍କର ସେବା କର୍ମା, ତାପରେ ତୃତୀୟରେ ଯାଇକରି ଭଗବାନଙ୍କୁ ମାନମା। ପ୍ରଥମ ଗୋବିନ୍ଦ ନିଜର ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ, ଆଉ ତୃତୀୟ ଗୋବିନ୍ଦ ହେଲେ ନିଦା ବିଷ୍ଣୁ ମହାମେଘ। ମହାମେଘ। ଆଗୋ ମାତା ପିତା ଠାରୁ ବଡ଼ ଦେବତା କେ ସରଗ ରାଇଜେ ନାହିଁ, ସଜନୀ ସରଗ ରାଇଜେ ନାହିଁ। ଆଗୋ ମାତା ପିତା ଠାରୁ ବଡ଼ ଦେବତା କେ ସରଗ ରାଇଜେ ନାହିଁ, ସଜନୀ ସରଗ ରାଇଜେ ନାହିଁ। ତାଙ୍କରି ଆଶିଷ ସାହା ଏକା ସିନା, ତାଙ୍କରି ଆଶିଷ ସାହା ଏକା ସିନା, ସଜନୀ ଲୋ ବିପଦ ତରିବା ପାଇଁ। ତେଣୁ କରି ଓଡ଼ିଆ ଭାଗବତ ଭାଗବତରେ ଜଗନ୍ନାଥ ଗୋବିନ୍ଦ ଗୋବିନ୍ଦ ତିନ ଥର ଗୋବିନ୍ଦ ଲେଖେ। ହଁ, ହଁ। ଇଟା ତ ଗଲା ଭାଗବତର କଥା। ଭାଗବତର କଥା। କିନ୍ତୁ ଆମର ଭାଷାରେ କବିମାନେ ପଦେ କଥା ଲେଖିଲେ ବାବୁ। ମା ବୁଆକେ ଛାଡ଼ି କରି କଲିଯୁଗେ ହଜାର ହଜାର ଟଙ୍କା ଖର୍ଚ୍ଚା କରି କରି ପୂଜା କରୁଛନ୍ ମାଟିର ପୁତଲା। ହେତିର ଲାଗି କୁକୁର ଯାଇକରି ଦେବତା ସାଲେ ମୁତଲା। ହଁ। ତ ସହଜେ କାଣା କୁକୁର ଦେବତା ସାଲେ ପରିସ୍ରା କରସି କାଣା? ସେ କୁକୁରଟା କିଏ ଥିଲା ଜାଣିଛ? କିଏ ଗୋ? ଇହାଦେ ବାହାରଲା ଭଜନ କହେଲା ଭାଗବତର କଥା ପଦେ। ଆଜ୍ଞା ମନା କଲେ ଯେ ଆଜ୍ଞା ଖରାପ କଲେ, ମୁଇଁ ଡାଇଲଗ ହେଲେ କହୁଛେ କେଁ? ଆର୍ କେଁ ସେ ଆଜ୍ଞା ଭାଗବତ କଥା କହୁଛେ ଯେ ଆପଣକେ ବିଷ ବଜା ଲାଗୁଛେ କେଁ? ଆର୍ କେଁ ସେ ମୁଗେ କହୁଛେ ନାଇଁ, କେଁ କଥା କହୁଛେ? ସମ୍ବଲପୁରୀ ଗାଉଛେ କେଁ? ଆଜ୍ଞା, ଏଇ ଭାଗବତ କଥା ବି ତ କହୁଛେ ଆଜ୍ଞା। ଆରେ ଡଣତି ସେ କେନ୍ଟା ଯାଏସି ଆଜ୍ଞା, ଏ ହରିବଂଶ କଥା ଯିବା, ଏ ଭାଗବତ କଥା ଯିବା, ଏ ରାଧାକୃଷ୍ଣ କଥା ଯିବା, ସବୁ ଯିବା। ଭାଗବତ ନା କାଣା ସମ୍ବଲପୁରୀ ଗାଏସନ୍ କେ ଡଣନେ? ହଁ। ଆରେ ଚୁମା ଥିକର ଟକୁଥିବ ବେଲେ। ରୁଣୁ ଝୁଣୁ ଚାଲି ଆସେ ରେ ବୃଷଭାନୁ ଦୁହିତା। କୋଟି ଚନ୍ଦ୍ରମାକୁ ଜିଣି ରାଧା ଦିଶେ ଶୋଭିତା। ହେ ରୁଣୁ ଝୁଣୁ ଚାଲି ଆସେ ରେ ବୃଷଭାନୁ ଦୁହିତା। ରୁଣୁ ଝୁଣୁ ଚାଲି ଆସେ ରେ ବୃଷଭାନୁ ଦୁହିତା। କୋଟି ଚନ୍ଦ୍ରମାକୁ ଜିଣି ରାଧା ଦିଶେ ଶୋଭିତା। କୋଟି ଚନ୍ଦ୍ରମାକୁ ଜିଣି ରାଧା ଦିଶେ ଶୋଭିତା।